ອ້າຍຮູ້ຢູ່ເດ້ວ່າເບີດເຮັດເຕັມທີ່ແລ້ວ. ມັນບໍ່ໄດ້ກໍບໍ່ເປັນຫຍັງດອກ ເລື່ອງນີ້ ດຽວອ້າຍຈັດການເອງ. ຜົມວ່າອ້າຍຍ່າງຫາເບິດປີເບິດຊາດແບບຊີ້ ຈັ່ງໃດມັນກໍບໍ່ເຫັນດອກອ້າຍ. ຜົມວ່າອ້າຍຕ້ອງມີນັກສືບຄັບ. ນັກສືບ? ໂອ້ຍ ຮຽບຮ້ອຍ. ເອົາເມຍອີກໄດ້ສອງຄົນພຸ້ນຕົວນີ້. ວ່າໄປແລ້ວ ຄຸນຜູ້ຍິງບ້ານຫຼັງນີ້ ຖ້າແມ່ນລາວໃຈດີເນາະ, ບັກມ່ວງກໍໃຫ້ເຮົາເອົາໄປຂາຍ ກຳໄລຫຼາຍໆນັ້ນ ລາວກໍໃຫ້ເຮົາເບິດ. ແຕ່ວ່າອ້າຍສົງໄສວ່າ ສົງໄສຫຍັງອ້າຍ? ສົງໄສວ່າຜົວລາວຄືຍອມໃຫ້ເຮົາຢູ່ນີ້. ຜົມໄດ້ຍິນຄຸນພາເພິ່ນວ່າ ຄວາມຄິດນີ້ເປັນຄວາມຄິດຂອງຄຸນອິດເດ້. ເພິ່ນບອກວ່າຄຸນອິດເພິ່ນຮູ້ສຶກວ່າຜິດກັບແຄນຕອນທີ່ເພິ່ນທຳຮ້າຍແຄນຫັ້ນນະ. ເພິ່ນກໍເລີຍຢາກແກ້ໂຕ. ແຕ່ວ່າຜົມຍອມລົດສັກສີມາຢູ່ໝ່ອງນີ້ກໍຍ້ອນວ່າ ຜົມເປັນຫ່ວງລູກເດ້ຄັບອ້າຍ. ນ້ອງເຮັດຖືກແລ້ວ. ສັກສີນະມັນກິນບໍ່ໄດ້ດອກ. ຍິ່ງຄົນຈົນຈັ່ງເຮົານີ້ ຊິດື້ໄປເຮັດຫຍັງ? ມັນຊິອົດຕາຍ. ອ້າຍຄັບ. ເບີດ ອ້າຍຮູ້ຢູ່ເດ້ວ່າເບີດເຮັດເຕັມທີ່ແລ້ວ. ມັນບໍ່ໄດ້ກໍບໍ່ເປັນຫຍັງດອກ. ເລື່ອງນີ້ ດຽວອ້າຍຈັດການເອງ, ບໍ່ຕ້ອງຫ່ວງເດີ. ອ້າຍ ຜົມວ່າອ້າຍຍ່າງຫາເບິດປີເບິດຊາດແບບຊີ້ ຍ່າງຫາເອງ ຈັ່ງໃດມັນກໍບໍ່ເຫັນດອກອ້າຍ. ຜົມວ່າອ້າຍຕ້ອງມີນັກສືບຄັບ. ນັກສືບ? ແມ່ນຄັບອ້າຍ. ແຕ່ມັນກະຕ້ອງມີຄ່າໃຊ້ຈ່າຍຈັກໜ້ອຍ. ແລ້ວຄ່າໃຊ້ຈ່າຍມັນຈັກບາດລະເບີດ? ກະຖ້າຈ້າງເພິ່ນຫຼາຍມື້ ຫຼືວ່າໃຊ້ເວລາສືບດົນແດ່ ກະຊິຫຼາຍເຕີບຢູ່ຄັບ. ແຕ່ບໍ່ເປັນຫຍັງອ້າຍ, ຜົມພໍຊິມີເງິນເກັບຢູ່ອ້າຍ, ເອົາໄປໃຊ້ກ່ອນ. ເບີດ ອ້າຍບອກໂຕແລ້ວເດ້ ອ້າຍພິການແຕ່ສາຍຕາ, ແຂນຂາອ້າຍກໍຍັງສາມາດເຮັດງານແລກເງິນໄດ້ຢູ່. ເບີດຄິດເບິ່ງດີໆ, ເຈົ້າຊິເອົາເງິນເກັບໃຫ້ອ້າຍທັງໝົດ, ແລ້ວເຈົ້າຂອງຊິເຮັດຈັ່ງໃດ? ຊີວິດຊິເປັນຈັ່ງໃດຕໍ່? ເລື່ອງຂອງອ້າຍ, ອ້າຍຈັດການເອງໄດ້. ບໍ່ຕ້ອງຫ່ວງອ້າຍເດີ, ໄດ້ຍິນບໍ່? ເອົາຊັ້ນກໍໄດ້ຄັບ. ພໍ່ຈ໋າ ແມ່ຂອງໜູຢູ່ໄຫນ? ແມ່ຍັງຢູ່ໃຊ່ໄໝ? ທຳໄມບໍ່ເຄີຍພໍ້ໜ້າ? ລູກເອີຍ ພໍ່ກຳລັງພາເຈົ້າຕາມ